ວັນທີ, ເວລາ, ປີ ພ.ສ. ແລະ ປີ ຄ.ສ., ປະຕິທິນ. ການລົງທະບຽນຊິມຍຸກສະໄໝ, ເຄືອຂ່າຍ, ເລກທ້າຍຂອງປີ ຄ.ສ. ແລະ ປີ ພ.ສ., ພຸດທະສັກກະລາດ ແລະ ປີສະຕະວັດ. ບໍ່ຕ້ອງໃຫ້ຜູ້ຍິງເຂົ້າມາໃນຫ້ອງນອນແດ່ ນອນໄດ້ບໍ່? ເຂົ້າມາແຕ່ພະຍາບານ ຜູ້ຮູ້ແມ. ໂອ້ ບໍ່ຕ້ອງໃຫ້ຜູ້ຊາຍເຂົ້າມາໄດ້ບໍ່? ເຂົ້າມາແຕ່ພະຍາບານຜູ້ຮູ້ແມ. ກໍມັນບໍ່ໄດ້ສັ່ງແມ່ງ ມັນຫ້ອງກູ ຫ້ອງກູ. ກັບບັນຊີ ກັບພະຍານ ກັບຫຼັກຖານ ເຮັດໃຫ້ຈຳໄດ້ ຫຼັກຖານນຳພະຍານແທ້. ຊິເວົ້າເລື່ອງໂຕຕ້ອງບອກໄວ້ແລ້ວ ກໍຄືບໍ່ໃຫ້ຕີກັນເອົາ ຄືຕີກັນເອົານັ້ນ ມັນກໍຕີ ເຄຍຄະດີຕີກັນ. ໂຕອອກມາ ແລ້ວມີສຽງ ມີໝ່ອງວາງ ມີກະເປົາ ມີພວງກຸນແຈ ແລ້ວມີສຽງ ແລ້ວກໍມີລົດອອກມາ ແລ້ວຍ່າງໄກໄປ ແລ້ວຍ່າງກັບມາເຫັນລົດນັ້ນ ມັນມີທຶນມີກຳໄລ ກັບລາຄາຂອງ ຊື່ຍີ່ຫໍ້ ກັບໝ່ອງແຂວນກຸນແຈໃນຫ້ອງ ກໍມີໝ່ອງຈອດ. ຝາກໃຜອີກລະ? ຊິຝາກພໍ່ຝາກແມ່ແນວໃດອີ່ຫຍັງວະ? ມັນມີແມ່ບ້ານກັບພະຍາບານ ເປັນບັນຊີ ກັບລະບຽບໜ້າສົງໄສ ແລ້ວເວົ້າເລື່ອງເອກະສານ ລະບຽບ ເສກຂອງ ແລະ ຈຳນວນຕົວເລກໃນຢູທູບ ແລ້ວມັນອອກມາໄດ້ຈັ່ງໃດນະແມ່? ແລ້ວມີໝ່ອງວາງ ຍ້ອນຫຍັງ? ຫຍັງກ່ອນນະ? ກໍແມ່ນຢູ່ ຊິໄປອາບນ້ຳຢູ່ ບໍ່ແປກໃຈປານໃດ. ບໍ່ຕົວະ ຜົມຕິດຢາ. ເສບໄດ້ໄມ່ເກີນ 5 ເມັດ 1 ວັນ ກຳລັງຜ່ອນຢາຢູ່ຕອນນີ້. ບິນເອົາກຳໄລກັບເລື່ອງ ກັບຈິ້ມປາກກາ ພິມເອກະສານ ຕົວໃດທີ່ທຳໃຫ້ປວດຫົວກໍສ້າງຂຶ້ນມາໃຫ້ເຫັນກ່ອນ ຄ່ອຍພິມເອກະສານຕໍ່. ແມ່ກໍບອກໄວ້ນອນຫຼັບ. ຕອນທີ 441 ບິນວິດີໂອເປັນບິນສຳລອງ ເປັນຮູບແບບຕົວຢ່າງ ເຊັ່ນ ກ້ອງວົງຈອນ, ຂໍ້ມູນອຸປະກອນ ທີ່ມາດຕະຖານສົມດຸນສົມບູນແບບ ສະດວກຕໍ່ການໃຊ້ງານ ເປັນອຸປະກອນທັນສະໄໝ. ລະບົບຄວາມປອດໄພສ່ວນຕົວພິເສດ. ບັນທຶກຊື່ວໍໃນຈັກກະວານທີ່ຄົ້ນພົບການເຄື່ອນທີ່ ແລະ ກໍຄຳອະທິບາຍກ່ຽວກັບລາຍໄດ້ລາຍວັນ ກັບຕົວຢ່າງ. ຕັ້ງລາຄາຂອງ ບັນຊີໃບທະບຽນບ້ານຂຶ້ນຮູບຕົວຕົນ ມາກກວ່າອາຍຸ 24 ປີຂຶ້ນໄປ ມີໃບທະບຽນບ້ານເປັນຂອງຕົນເອງ ແລະ ມີບັດປະຊາຊົນ ຕໍ່ຈາກບັດປະຊາຊົນ ມີໃບທະບຽນບ້ານ ມີບັນຊີໃບທະບຽນບ້ານ ຕໍ່ຈາກເລກບັດ ເລກປະຈຳຕົວ 13 ຫຼັກ ມີຊື່ຄົນດຽວ ແລ້ວກໍເປັນເລກ 13 ຫຼັກຂອງບັນຊີໃບທະບຽນບ້ານອີກຂັ້ນໜຶ່ງ. ເປັນຈຳນວນຕົວເລກການຈົດຈຳການພັດທະນາ ປະກອບຄຳອະທິບາຍຮູບແບບຕົວຢ່າງຂອງອຸປະກອນ ແລະ ບັນຊີ ເປັນການຄຳນວນ. ແບບບິນປີ. ຕົວທີ່ມີຄຳຖາມເຂົ້າມາວ່າໄປຖາມ ພ້ອງເບິ່ງແລ້ວໃຊ້ຄຳອະທິບາຍ ຫຼື ຄຳຫຍາບ ຫຼື ຫ້າມໃຊ້ຄຳຫຍາບ. ຄຳຫຍາບເປັນຄຳແນວໃດວະ? ແຕ່ຖ້າພູດເຖິງເລື່ອງສາສະໜາ ມຶງຈະມາສອນກູກາບໄຫວ້ນີ້ ກູບໍ່ເຊື່ອມຶງດອກ. ພູດເຖິງເລື່ອງສາສະໜານັ້ນແຫຼະ ກູບໍ່ເຊື່ອເລີຍ ເຊື່ອໃຜເລີຍ. ເປັນຫຍັງ? ເອີຍ ເສັກຜີຫຼອກມຶງກໍໄດ້ ມຶງທຸບຕີລູກກູຖືກຫຍັງ ແຈ້ງຕຳຫຼວດ ບອກພໍ່ແມ່ ເນຍ ຕົວທີ່ຖາມພໍ່ດູນີ້ເນຍ ຢູ່ໃນຕອນທີ່ ຢູ່ໃນໝາຍເລກ 2 ນີ້ ແລ້ວຢູ່ໃນຕອນໃນຢູທູບນີ້ 1047 1074 ນີ້. ລອງຄິດດູກ່ອນຊິຄືນນັ້ນ ນັ້ນນະ ຢູ່ໃນນີ້ແຫຼະ. ມັນມີລູກຜົມແລ້ວ ລູກພໍ່ຄືຜົມ ແລ້ວລູກຜົມມັນມີໃຫ້ດູໃນຢູທູບ ຄືມັນຕ່າງກັນຕົງ ຕ້ອງພິມອອກມາດ້ວຍ ເປັນເອກະສານ ຄືມີປູ່ຖາມຫຼານ ແລ້ວຫຼານຕອບວ່າ ພໍ່ກູກໍມີດູຢູທູບເດ້ ຫຼືເຈົ້າເບີພໍ່ຢູ່ບໍ່ ໃຫ້ຖາມພໍ່ເບິ່ງວ່າຊັ້ນ. ໂອ້ຍ ກູສອນຖືກເດ້ລະ ສອນບໍ່ ຫົວໃຫ້ໄວ້ ບອກໂທໄປເອງກໍໄດ້ຢູ່. ແບບມີຫຼາຍຄົນວ່າ ມັນຕ້ອງໄປບອກໄວ້ປະມານພຸ້ນເລີຍ. ນັ້ນແຫຼ້ວ ເທວະດາ ຕົວ ຄຳອະທິບາຍຂອງການສະກົດ ນັບຈຳນວນຫຼາຍບຸກຄົນລົງປະຫວັດ.